နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မေလ 16 ရက်နေ့ သောကြာနေ့ ညစပါ 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်း မင်းတို့ခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်တော်မြို့ကို အကြမ်းဖက်စစ်ကောင်စီက ညကခါ ထည့်လို့ ဗုံးကြဲခါရေအတွက်နန့် အရပ်သား ငါးယောက် သေဆုံးခါပြီးကေ ကိုးယောက် ဒဏ်ရာရလာခါရေ ဆိုရေသတင်း၊ ရခိုင်ကို ဆေးဝါးနန့် စားကုန်အတု တန် 3000 ကျော်တိ ရှိနေရေအတွက်နန့် ULA/AA က စစ်ဆေးနေရေ ဆိုရေသတင်းနန့် ရခိုင်ပြည်နယ် စစ်ကောင်စီ လုံခြုံရေးဆိုင်ရာ အစည်းအဝေးကို ရခိုင်လူမျိုးဝန်ကြီးတိကို တက်ရောက်ခွင့်မပြုရေး ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ညက မေလ 15 ရက်နေ့ နေခွန်ဖက်ကခါ ကျောက်တော်မြို့ထဲကို စစ်ကောင်စီက ထည့်လို့ သုံးခေါက်တတိ လာလို့ ဗုံးကြဲခါရေအတွက်နန့် အရပ်သားပြည်သူ ငါးယောက် သေဆုံးခါပြီးကေ ကိုးယောက် ထိခိုက်ဒဏ်ရာရလာခါပါရေ။ သေဆုံးလာရေ လူတိကတော့ခါ ဦးမောင်ခင်သန်း 42 နှစ်၊ ဦးဇော်ဦးဝင်း 38 နှစ်၊ ဦးမောင်စံရွှေ 50 နှစ်၊ ဦးထွန်းအောင်စိန် 52 နှစ်နန့် ဒေါ်ရွှေကာစိန် 63 နှစ်တို့ ဖြစ်ကေပါရေ။ ထိခိုက်ဒဏ်ရာရလာခါရေ လူတိကတော့ခါ ဦးသာမောင် 64 နှစ်၊ မဌေးဌေးသန်း 22 နှစ်၊ ဒေါ်စိန်သိန်းဦး 68 နှစ်၊ ဒေါ်ကျော်ယိုင် 58 နှစ်၊ ဒေါ်သန်းသန်းဝင်း 39 နှစ်၊ ဦးအေးထွန်း 53 နှစ်၊ ဒေါ်စိုးစိုးမြင့် 46 နှစ်၊ ဦးအောင်ကျော်လှ 65 နှစ်နန့် ဦးမောင်နှင်းစိုး 39 နှစ်တို့ ဖြစ်ကေပြီးကေ ယင်းအထဲမှာ ဒဏ်ရာပြင်းပြင်းထန်ထန် ရလာခါရေ လူတိလည်း ပါဝင်ပါရေ။ စစ်ကောင်စီ လေတပ်စွာ လေယာဉ်နှစ်စီးနန့် ညက မေလ 15 ရက်နေ့ နေခွန်ဘက် 2 နာရီ 2 မိနစ်မှာ ပထမတစ်ခေါက်၊ 2 နာရီ 10 မိနစ်မှာ ဒုတိယတစ်ခေါက်နန့် 2 နာရီ 14 မိနစ်မှာ တတိယတစ်ခေါက် ပေါင် 500 ဗုံးနှစ်လုံး အပါအဝင် စုစုပေါင်း ဗုံး 16 လုံး ကြဲချခါစွာ ဖြစ်ပါရေ။ ဗုံးကြဲချခါရေ နေရာတိကတော့ခါ ရောမရပ်ကွက်က အရင်တရက်က ဗုံးကြဲခါရေ နေရာအနား စိုက်ပျိုးရေးကျောင်း၊ ကစ္ဆပနဒီ တင်းဌာနနန့် ပြည်တော်သာ ရထားလမ်းတို့ ဖြစ်ကေပါရေ။ ကျောက်တော်မြို့ထဲကို စစ်ကောင်စီက မေလ 14 ရက်နေ့ကခါလီသော လေကြောင်းကနေ တိုက်ခိုက်ခါတီးပြီးကေ ညက မေလ 15 ရက်နေ့က တိုက်ခိုက်မှုစွာ ဒုတိယအကြိမ် ဖြစ်ပါရေ။ မေလ 14 ရက်နေ့ ညစပါ 3 နာရီ 51 မိနစ်အချိန်လောက်က ကျောက်တော်မြို့က ရောမရပ်ကွက်ကို အကြမ်းဖက်စစ်ကောင်စီက ဂျက်တိုက်လေယာဉ်နန့် ပေါင် 500 ဗုံးနှစ်လုံး ကြဲချခါပြီးကေ ရော့ကက်နန့်ပါ ပစ်ခတ်တိုက်ခိုက်ခါရေအတွက် အမျိုးသမီး သုံးယောက် သေဆုံးခါပြီးကေ ငါးယောက် ထိခိုက်ဒဏ်ရာရလာခါပါရေ။ ဒီပိုင် ကျောက်တော်မြို့က လူနေရပ်ကွက်တိကို စစ်ကောင်စီက နှစ်ရက်ဆက်တိုက် ဗုံးကြဲပါခါရေအတွက် ကျောက်တော်ဒေသခံ အများအပြားစွာ ဘေးလွတ်နိုင်ဖို့လို့ ထင်ရေ နေရာတိကို ထွက်ပြေးနေခဲ့ရေလို့ သိရပါရေ။ ကျောက်တော်မြို့ကို နှစ်ရက်ဆက်တိုက် ဗုံးမကြဲခင် မေလ 13 ရက်နေ့ကခါလီ စစ်ကောင်စီစွာ ရသေ့တောင်မြို့နယ်က ထွန်းရဝေ ရွာဟောင်းကို ဗုံးကြဲခါရေအတွက်နန့် အရပ်သား 13 ယောက် သေဆုံးခါပြီးကေ အယောက် 20 ကျော် ဒဏ်ရာရခါပါရေ။ နောက်သတင်းတစ်ပုဒ်ကတော့ခါ ရခိုင်ပြည်ကို တဖက် ဘင်္ဂလားဒေ့ရှ်နိုင်ငံနန့် အိန္ဒိယနိုင်ငံတို့ကနေ ဆေးဝါးနန့် စားကုန်အတု တန် 3000 ကျော်တိ ရှိနေရေအတွက်နန့် ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA သက်ဆိုင်ရာ တာဝန်ရှိရေ လူတိက စစ်ဆေးနေရေလို့ သတင်းရရှိပါရေ။ ရခိုင်ကို ဘင်္ဂလားဒေ့ရှ်နိုင်ငံနန့် အိန္ဒိယဖက်က တင်သွင်းရေ အစားအသောက်နန့် ဆေးဝါးတိမှာ အခုနောက်ပိုင်း အတုတိ ပါလာနေရေအတွက်နန့် ULA/AA စစ်ဆေးရေးဂိတ်တိမှာ အတုအပ ရှိမရှိကို စိစစ်စစ်ဆေးစွာတိ လုပ်နေစွာ ဖြစ်တေလို့ ULA/AA နန့် နီးစပ်ရေ သက်ဆိုင်ရာ တာဝန်ရှိရေ လူတစ်ယောက်က နရိန္ဒြာကို ပြောပါရေ။ ကုန်စည်တိ တင်သွင်းလာရေ စားကုန်တိနန့် ဆေးဝါးတိကို အတုပါမပါ စစ်ဆေးပြီးကေ ဆေးဝါးအစစ်တိ၊ အန္တရာယ်ကင်းရေ အစားအသောက်တိဆိုကေ တင်သွင်းခွင့်ပြုပနာ အတုဆိုကေ ထိန်းသိမ်းထားရေလို့ သူက ဆိုပါရေ။ ရခိုင်က ကုန်သည်တချို့စွာ အမြတ်အစွန်းတိ ရချင်ရေအတွက်နန့် ဆေးဝါးနန့် စားသောက်ကုန်အတုတိကို နည်းမျိုးစုံနန့် တင်သွင်းစွာတိ ရှိနေရေအတွက် ULA/AA က အခုပိုင် စစ်ဆေးနေရစွာ ဖြစ်တေလို့ သူက ဆက်ပြောပါရေ။ ဒီပိုင် စစ်ဆေးစွာတိ ရှိနေရေအတွက်နန့် အတုတင်သွင်းလာရေ ကုန်သည်တချို့မှာ နစ်နာမှုတိ ရှိနေခဲ့ကေလီ ULA/AA လုပ်ရပ်က မှန်ကန်ရေလို့ ကုန်သည်အမျိုးသမီးတစ်ယောက်က နရိန္ဒြာကို ပြောပါရေ။ ဆေးဝါးနန့် စားသောက်ကုန်အတုတိ သုံးစွဲမိကေ ဘေးထွက်ဆိုးကျိုးတိ ခံစားရနိုင်ရေအတွက်နန့် သေချာစိစစ်ပြီးဖို့နန့် အတုဖြစ်ကြောင်း ထုတ်ပြန်ကြေညာပီးဖို့လည်း ရခိုင်ပြည်သူတိက လိုလားနီကေပိုင်ရေ။ စီးပွားမှတ်ပုံတော် ရရှိထားရေ ဆေးဝါးတိနန့် နာမည်ဆောင်တူရေ တရားမဝင် ဆေးဝါးတိကို ဈေးကွက်ထဲမှာ ရောင်းချကေစော်ရေ ကမ္ဘာအနှံ့အပြားမှာ ရှိနီပျ့ကေ ဆေးဝါးအတု သုံးစွဲကေစော်ကြောင့် သေဆုံးရေလူတိလည်း ရှိနီရေလို့ ကျန်းမာရေး သုတေသန စာတမ်းတိ ဖော်ပြချက်အရ သိရပါရေ။ အရာ သတင်ပုဒ်ကတော့ခါ ရခိုင်ပြည်နယ် စစ်ကောင်စီ လုံခြုံရေးဆိုင်ရာ အစည်းအဝေးတိ အပါအဝင် တခြား အရေးကြီးရေ အစည်းအဝေးတိကို ရခိုင်လူမျိုး ပြည်နယ်ဝန်ကြီးတိ အနေနန့် တက်ရောက်ခွင့် မရပျ့ ဖြစ်တေလို့ သတင်ရရှိပါရေ။ ရခိုင်ပြည်နယ် စစ်ကောင်စီနန့် နီးစပ်ရေ သတင်ရင်းမြစ် တစ်ယောက်က အခု ရခိုင်လူမျိုးဝန်ကြီး ဖယ်ထုတ်ခံလိုက်ရပျ့ ဖြစ်ပနာ သူတို့ကို မယုံလို့ အရေးကြီးရေ တခု အစည်းအဝေးကိုလည်း မခေါ်ပျ့လို့ သိရရေလို့ ပြောပါရေ။ အထူးသဖြင့် လုံခြုံရေးဆိုင်ရာ အစည်းအဝေးတိနန့် တခြား အရေးကြီးရေ အရေးပေါ် အစည်းအဝေးတိကို ဆိုကေ အနားတောင် မကပ်ရလို့ သိရရေလို့ သူက ဆက်ပြောပါရေ။ စစ်တွေမြို့က ရခိုင်ပြည်နယ် အစိုးရရုံးမှာ နပခ တိုင်းမှူး၊ ပြည်နယ် စစ်ကောင်စီ ဝန်ကြီးချုပ် ဦးထိန်လင်း၊ နယ်လုံဝန်ကြီး ကျော်သူရတို့ အစည်းအဝေးလုပ်တိုင်း ရခိုင်လူမျိုး ဝန်ကြီးတိ အနေနန့် အစည်းအဝေး တက်ရောက်ခွင့် မရရေပိုင် အကြောင်းအမျိုးမျိုး ပြပျ့ကေ ပြင်ပကို ပါထုတ်ခံနေရရေလို့ ဆိုပါရေ။ အရင်က ပြည်နယ်ဝန်ကြီးချုပ် ဦးထိန်လင်းက ရခိုင်ပြည်နယ် အရေးနန့် ပတ်သက်ပျ့ကေ ရခိုင်လူမျိုး ဝန်ကြီးတိနန့် ဆိုးတိုင်ပွန် ကောင်းတိုင်ပွန် ရှိခါကေလည်း နောက်ပိုင်းမှာတော့ခါ တိုင်ပွန်ဆွေးနွေးစော်တိ မရှိပျ့ ဖြစ်တေလို့ သိရပါရေ။ ရခိုင်ပြည်နယ် အစိုးရအဖွဲ့မှာ ရခိုင်လူမျိုးတိ ဖြစ်ကတ်တေ စီးပွားရေးဝန်ကြီး ရှေ့နေ ဦးစံရွှေမောင်၊ လူမှုရေးရာဝန်ကြီး ဦးစောနိုင်၊ လမ်းပန်းဆက်သွယ်ရေးဝန်ကြီး ဦးအောင်ကျော်မိုးနန့် ဥပဒေချုပ် ဦးလှသိန်းတို့ ရှိကေရေလို့ သိရပါရေ။ ယွန်းကိစ္စနန့် ပတ်သက်ပျ့ကေ ရခိုင်ပြည်နယ် စစ်ကောင်စီ ပြောခွင့်ရသူ ဦးလှသိန်းကို နရိန်ဇရာက ဖုန်းနန့် ဆက်သွယ်ခါကေလည်း ဖုန်းလက်ခံ ဖြေဆိုစော် မရှိခါပါ။ နောက်သတင်ပုဒ်ကတော့ခါ အာရက္ခတပ်တော် AA က သိမ်းပိုက်ထားရေ တောင်ကုတ်မြို့ကို AA က ကွင်းကောင်းဆောင်မြို့အဖြစ် သတ်မှတ်ထားရေလို့ မြို့ခံတိက ပြောပါရေ။ ယွန်းအတွက်နန့် မြို့ထဲမှာ ကွမ်းရောကွမ်းယာ ယူဆောင်ရောင်းချခွင့်ကို လုံးဝ တားမြစ်ထားရေလို့ တောင်ကုတ်မြို့ခံ လူငယ်တစ်ယောက်က နရိန်ဇရာကို ပြောပါရေ။ တောင်ကုတ်မြို့သိမ်း တိုက်ပွဲကာလအတွင်းက တိမ်းရှောင်လာခါခဲ့ရေ စစ်ဘေးရှောင်တိကို AA က ပြီးခါရေ ဖေဖော်ဝါရီလကနေစလို့ နေရပ်ပြန်ဝင်ခွင့် ပြုခါပျိရေနောက် အခုပိုင် ကွင်းကောင်းဆောင်မြို့အဖြစ် သတ်မှတ်ထားစော် ဖြစ်တေလို့ မြို့ခံတိက ပြောပါရေ။ မြို့တော် သန့်ရှင်းသာယာလှပရေးအတွက် အခုပိုင် သတ်မှတ်ထားစော် ဖြစ်နိုင်ရေလို့လည်း သုံးသပ်စော်တိ ရှိနီပါရေ။ ကွမ်းအမြဲတမ်းစားရေ ရခိုင်လူငယ် ကိုရွှေသိန်းက အခုပိုင် ကွင်းကောင်းဆောင်မြို့အဖြစ် သတ်မှတ်စော်ကို ကြိုဆိုကေလည်း ကွမ်းစားရေလူတိကို ရုတ်တရက် ကွမ်းမစားရလို့ သတ်မှတ်လိုက်စော်ထက် ကွမ်းရေတိကို စနစ်တကျ ပိုက်ဖို့နန့် ကွမ်းစားစော်ကြောင့် ဖြစ်ကတ်တေ ကျန်းမာရေး အသိပညာ ပီးစော်တိကို အရင်ဆုံး စလို့ လုပ်ဆောင်ပီးသင့်ရေလို့ နရိန်ဇရာကို ပြောပါရေ။ ယွန်းအပြင် လုံးဝကြီး ကွမ်းမစားကေဖီ ကွမ်းစားလို့မရလို့ သတ်မှတ်လိုက်စော်ကိုတော့ခါ ကကောင်းမကြိုက်ချင် ဖြစ်ပနာ တဖြည်းဖြည်း ကွမ်းစားရေလူတိ လျော့လာအောင် လုပ်ဖို့ ဆိုကေတော့ခါ ကြိုဆိုရေလို့ သူက ဆက်ပြောပါရေ။ ကွင်းကောင်းဆောင်မြို့အဖြစ် သတ်မှတ်ထားပျိရေနောက် တောင်ကုတ်မြို့နယ်မှာ ကွမ်းရော တစ်ပိဿာကို ဖဲသာ 2000 ရာ ရပျ့ ဖြစ်တေလို့ သိရပါရေ။ ဒေပိုင် သတ်မှတ်လိုက်စော်ကြောင့် တစ်ဖက်မှာလည်း ဒေသတွင်း ကွမ်းစိုက်ခင်းတိ ဈေးမရရေအတွက်နန့် စိတ်ပျက်နီကေပနာ ကွမ်းခင်းပိုင်ရှင်တိ နစ်နာမှုတိ ရှိနီရေလို့ တောင်ကုတ်မြို့ခံ လူငယ်က ဆိုပါရေ။ ရခိုင်က AA သိမ်းပိုက်ထားရေ တခြား လွတ်မြောက်မြို့နယ်တိမှာ ဆိုကေ ကွမ်းရော တစ်ပိဿာကို ဖဲသာ 10000 ကျော်ကနေ 20000 ကြား ဈေးရရေလို့ သိရပါရေ။ တောင်ကုတ်မြို့နယ် တစ်ခုလုံးကို AA က ပြီးခါရေ 2024 ခုနှစ် ဒီဇင်ဘာလ 14 ရက်နေ့မှာ အပြီးသတ် သိမ်းပိုက်နိုင်ခါပါရေ။ ယွန်းပိုင် သိမ်းပိုက်ပျိရေနောက် AA က တောင်ကုတ်မှာ မြို့တော် သန့်ရှင်းသာယာလှပရေး၊ မိုင်းနန့် စိုက်ကျင် ပစ္စည်း ရှင်းလင်းရေးနန့် ဒေသဖွံ့ဖြိုးရေး လုပ်ငန်းတိကို တစိုက်မတ်မတ် လုပ်ဆောင်လို့ ရှိရေလို့ မြို့ခံတိက ပြောပါရေ။ ဆက်လက်ပျိကေ ပလက်ဝမြို့နယ်မှာ အိမ်ငါးဆောင် မီးလောင်လာခါရေ ဆိုရေ သတင်ကို တင်ဆက်ပီးပါမည်။ ပလက်ဝမြို့နယ်က အထပ်ပလိုင်ရွာမှာ မေလ 15 ရက်နေ့ မိုးထက်သားက မီးလောင်မှု ဖြစ်ပွားခါရေအတွက်နန့် အိမ်ငါးဆောင် မီးလောင်ဆုံးရှုံးလာခါရေလို့ သိရပါရေ။ အထပ်ပလိုင်ရွာက ဦးဆောင်လုံးအိမ်မှာ ထမင်းချက်စော်ကနေ မီးစလို့ လောင်ခါစော် ဖြစ်ပျိကေ အနားက အိမ်တိကို ကူးပနာ စုစုပေါင်း အိမ်ငါးဆောင် မီးလောင်လာခါစော် ဖြစ်တေလို့ သိရပါရေ။ မီးလောင်ဆုံးရှုံးလရေ အိမ်တိကတော့ခါ ဦးစောလုံး၊ ဦးလှကျော်ရီ၊ ဦးဦးသာလှ၊ ဦးဖဝင်းနန့် ဦးကျော်ဝင်းရေ အိမ်တိ ဖြစ်ကေပါရေ။ မီးစော် မေလာ 15 ရနေ့ မိုးထား 11 နာရီကနီ စလို့ မီးလောင်ခစွာ ဖြစ်ပြီးကေ အာရက္ခပြည်သူ့တော်လှန်ရေးအစိုးရ မင်းတပ် တပ်ဖွဲ့ဝင်တိ ဌာနဆိုင်ရာဝန်ထမ်းတိ ဒေသခံပြည်သူတိ စုပေါင်းပြီးကေ မီးသတ်ခစွာကြောင့် နီခေါင်ဖက် 1 နာရီခွဲမှာ မီးသီလဟာရေလို့ Arakan Princess Media မှာ သတင်းဖော်ပြထားခပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရင်းဇော်က ထုတ်လွှင့်ရေ ရေဒီယိုအစီအစဉ် ဒေမှာ ပေါ်ပြီး ဆုံးခပါပျာယ်။ အကြွင်းဦးရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနေ့ ညစဉ်ဖက် 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခွန်တိ အထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန်နန့် ကိုယ်တောင်းဆိုချင်ရေ တေးခွန်ကို နရင်းဇော် TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရင်းဇော် ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။